ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, ଅର୍ଜିବୁତୁ ସବୁ କର୍ମ। ସଖା ହୋ, ନାରୀ ଜନ୍ମ ହେଲେ ନି ହୁଏ ସଖା। ପ୍ରତ୍ୟେକ ନାରୀର କର୍ତ୍ତବ୍ୟ ହେଲା, ସବୁଠାରୁ ବଢ଼ିକରି ସେବା ହେଲା ସ୍ୱାମୀ ସେବା। ସ୍ୱାମୀ ସେବା। କାତି ଲାଗି ବୋଲ? କାତି ଲାଗି? ନା, ଶାସ୍ତ୍ର କହିଲେ ସ୍ୱାମୀଙ୍କ ଚରଣରେ ଭଗବାନ ଅଛନ୍। ଅଛନ୍। ସ୍ୱାମୀଙ୍କ ଚରଣରେ ଗୁରୁ ଅଛନ୍। ଅଛନ୍। ସ୍ୱାମୀଙ୍କ ଚରଣରେ ସଂସାରର ଅଯୋଗ୍ୟ ସୁଖ ଅଛି। ହେ ସ୍ୱାମୀଙ୍କ ଚରଣରେ ଏଟିଏମ୍ ଅଛେ, ହେ ସ୍ୱାମୀଙ୍କ ଚରଣରେ ପଇସା ଗଡି ଅଛେ। ସଖା ହୋ, ନିଜର ସ୍ୱାମୀ ଅନ୍ଧ ହେଇଥିଲେ ବି ବଢ଼ିଆ। ବଢ଼ିଆ। ନିଜର ସ୍ୱାମୀ ଲେଙ୍ଗଡ଼ା ହେଇଥିଲେ ବି ବଢ଼ିଆ, ନିଜର ସ୍ୱାମୀ ଭଏଁରା ହେଇଥିଲେ ବି ବଢ଼ିଆ ସଖା। ଭଏଁରା ହେଲେ ତ ଆର୍ ବହୁତ ବଢ଼ିଆ। କେନ୍ତା? ଏ ବାଟକେ ଲଡ଼ ଯେନି ଗୁଏଲ ଦଉଥିବୁ, ଗୁଏଲ ଦଉଥିବାରୁ ଭଏଁରାର ଝାକ ଝାକ ଶୁନଲା ହେଲେ, କାଁ ବୋଲୁଛୁ ଗା? ବାବୁ ମାମୁଁ ନାଇଁ ସେ ହୋ, ତୋକେ ଭଏଁରା କହୁଛୁ। ଏନ୍ତି ବୋଲିଛନ୍ ବୋଲ। ତ ସେଥିଲାଗି ସ୍ୱାମୀ ଗତି ମୁକ୍ତି, ସ୍ୱାମୀ ଯେ ସମ୍ପତ୍ତି, ସ୍ୱାମୀ ଯେ ମୁକ୍ତିର ବାଟ। ସେଥିଲାଗି ଆଉ ଗୋଟେ ତଲ ଧାଡ଼ି କହିଲେ, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ। ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତତ୍ପରେ ମା, ଉଠିଥିବ ତତ୍ପରେ। ସଖା ହୋ, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାହାଳେ, ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବ ତ ତତ୍ପରେ। ସଖା। ଦେଖ, ଦେଖ, ଏଇ ମୋର ପେଟ ଭିତରକେ କେନ୍ ପଲେଇଛେ। ଇରା। ସ୍ୱାମୀ ନାଇଁ ଖାଇବା ପୂର୍ବରୁ ମୋର୍ ମା ମାନେ ନାଇଁ ଖାଇବାର କଥା ସଖା। ହେଲେ ଇଟା ତ କଲି ଯୁଗ, ଟିଭି ଦି ଯଦି ଗୋପୀ ବୋହୂ ସିରିଏଲ ଟିକେ ଲାଗିଛେ, ହଁ ବା, ସେମାନେ ଯେତେବେଲକେ ଆସ, ମୁଇଁ ଆମ୍ ଆମ୍ କରି ଦି ଗରସା ଖାଇଦେସି ବୋଲୁଛନ୍ ମୋର୍ ମା ମାନେ। ମା ମାନେ ନାଇଁ ଖାଇବେ। ତ ସଖା, ସ୍ୱାମୀ ନାଇଁ ଖାଇବା ପୂର୍ବରୁ ମା ମାନେ ନାଇଁ ଖାଇବାର କଥା, ସ୍ୱାମୀ ନାଇଁ ଶୋଇବାର ପର୍ଯ୍ୟନ୍ତରୁ ମା ମାନେ ନାଇଁ ଶୋଇବାର କଥା, ପ୍ରତିଦିନ ସ୍ୱାମୀ ସେବା କରବାର କଥା। ଇଟା ତମେ ଭଗବାନ କହୁଛ? ମୁଇଁ କହଲି, ଆଉ ଯେନ୍ଟା କି ଶ୍ରୀମଦ୍ ଭାଗବତ କହଲା। ଭାଗବତ ବି କହଲା। ହଁ, ହଁ। ଯେ ଇ କଲି ଯୁଗେ ମା ମାନେ ନିଜର ସ୍ୱାମୀ ନାଇଁ ଖାଇବା ତକ୍ ନାଇଁ ଖାଇବାର କଥା। ହଁ, ହଁ। ନିଜର ସ୍ୱାମୀ ନାଇଁ ଶୋଇବା ତକ୍ ନାଇଁ ଶୋଇବାର କଥା। ନାଇଁ ଶୋଇବାର କଥା। ଇ କଥା ତ ଯେ ତମେ କହଲ ବୋଲି ତମକେ ମୁଇଁ କଥାଟେ ପଚରୁଛେ ଭଗବାନ ବୋଇଲା। କାଣା ପଚରୁଛ? ମୋର୍ କଥା ପଚରୁଛେ, ଦୁସରା ଲୋକର କଥା ତ ଛାଣ। ଯେତେବେଲେ ଗାଁକେ ଏନୁ, ହେ ଲାଗନୁ ପରଭାତେ ହେଲେ, ଜାଗା ଦେଲା ସ୍କୁଲ କି ପହଞ୍ଚେଇ ଦେ ଯେ ଭିତରେ, ତାଲପତ୍ରୀ ବିଛେଇ ଗଦା ଗୁଦି ପାନୁଆରେ ଶୁଇନୁ। ଖେଇ ଖେଇ ଚାଲ ବଲବା ମହକାକେ, ଏଜ୍ କିଚେନ୍ ହେଇଛେ ବଏଲାକେ ଟିକେ ମୁଇଁ ଆଇଁଷ ନେଇ ଚଲାବାର୍। ନେଇ ଚଲାବାର୍, ସତ୍ କଥା। ତ ଭୋକେ ଶୋଇଦିନେ ଆର୍ କେନ୍ତା କରବୁ? ଯେ ଆର୍ ସନ୍ଧ୍ୟା ବେଲେ ବେଲେ ଟିକେ ନେଇ ଖାଏ, ଅମ୍ଳ ହେସି ଯେ। ଯେ ଏବେ ମୁଇଁ ଭୋକେ ରହୁଛେ ଯେ ଘରେ ମୋର୍ କନିଆ ବି ଭୋକେ ଶୋଏବା କେଁ? ହେନ୍ତା ନାଇଁ ସେ ସଖା। ମୁଇଁ ନେଇ ଖାଇବା ତକ୍ ତ। ନିଜର ସ୍ୱାମୀ ଯଦି ଘରେ ଅଛନ୍, ଗାଁ ଯାଇଛନ୍ କିମ୍ବା ମାନେ ଦୁକାନେ ଅଛନ୍ କି ସାଙ୍ଗନେ ଯଦି କଥା ଲାଗୁଛନ୍ ବୋଲେ, ମୋର୍ ମା ମାନେ କିଛି ସମୟ ପାଇଁ ଅପେକ୍ଷା କରି ରହିବାର କଥା। ଆର୍ ଗୋଟେ କଥା କହ ଯେ ଫୁଲ୍ ଡାଉଟ୍ ଲାଗଲା। କେନ୍ କଥା? ନିଜର ସ୍ୱାମୀ ନେଇ ଶୁଇବା ତକ୍ ମା ମାନେ ନେଇ ଶୁଇବାର। ନେଇ ଶୁଇବାର କଥା ସଖା। ହେଟା ଫେର୍ ମୋର୍ କଥା ଗୋଟେ ପଚରୁଛେ। ପଚରା ହୋ। ଗଣେଶ ପୂଜା ଦିନୁ ବାହାରନୁ ଡନ୍ ନଚା, ଡନ୍ ନଚା, 9 ମାସ କି 8 ମାସ ଗଲା, ଡେଲି ପ୍ରୋଗ୍ରାମ କେନ୍ ଦିନେ। Daily programme. 8 ଦିନ ମୁଇଁ ଘରେ ନେଇ ଶୁଇବା ତାଲ୍ 8 ମାସ ପୁରି ଯାସି ନା। ମୁଇଁ ଏବେ ଚେତୁଛେ ଯେ ମୋର୍ କନିଆ ବି ଘରେ ଏନ୍ତି ଚେତବା କେଁ? ଘରେ ଥିଲା କଥା କହୁଛେ ସଖା, ଗାଁ ଗଣା ଗଲେ ଅଲଗା କଥା। ଘରେ ଥିଲା କଥା। ହଏ, ହଏ। ଘରେ ଥିଲା କଥା ଗୋଟେ ଫେର୍ ପଚରେ ଦିଥେସି। ବୋଇଲେ ଇ ବାଟକେ ଶିକାର ଭାତ ରାନ୍ଧା ରୁନ୍ଧି କରି ରେଡି କଲ, ଆରୁ କାଢ଼ି ପାଢ଼ି ପୁଡ଼ା କରି ରେଡି କରି ପେନ୍ ଗଡୁ ଧରି କରି ନନୀର ମା ପାଖେଇ ଆସ ହୋ ବଲବା ମହକାକେ, ରଗା ପାପଡ଼ଟେ ଘେନି ଆନି ଯାସି ବଲବ, ଆର୍ 1 ବଜା ରାତ ତକ୍ ତମେ ମଦ ପିଉଥିବ ତମର ସାଙ୍ଗମାନଙ୍କର ସଙ୍ଗେ ଯେ, ଇ ତମର କନିଆ ଶିକାର ଭାତକେ ଦେଖି ଦେଖି କରି ଲାଲ ଗିଲି ଗିଲି, ଲାଲ ଗିଲି ଗିଲି ଜଗିଥିବାକେ 1 ବଜା ରାତ ତକ୍। ହେନ୍ତା ନାଇଁ ସେ ସଖା। ସ୍ୱାମୀ ଖାଇ ସାରଲା ପରେ ଖାଇବାଟା ଏ, ସ୍ୱାମୀ ଶୋଇ ସାରଲା ପରେ ପ୍ରତିଦିନ ସ୍ୱାମୀ ସେବା କରବାଟା ଏ। ଇଟା କ୍ୟା ସେବା କରବେ? ତେଲ ଆନି କରି। ଏନ୍ତି ତାଲୁ ନା ଦେବେ କେଁ? ତାଲୁ ନା ଦେବେ କି ସଖା? ତେଲ ଆନି କରି ନିଜର ସ୍ୱାମୀଙ୍କର ଗୋଡ଼ ହାତ ଦେଇକରି ଲଗଡ଼ି ପିସି ଦେବାର କଥା। ହେଟା କରସ ଯେ ହେଟା ବେମରିଆ ମୁନୁଷ ମନକେ ହେ କାମ କରସ। ନାଇଁ ସେ ସଖା। ଯେନେ ଉଠି ବସି ନାଇଁ ପାରୁଥିବା ବେଲେ ଆର୍ କେ। ଯେଉଁ ନାରୀ ପ୍ରତିଦିନ ସ୍ୱାମୀ ସେବା କରିପାରବି, ଭାଗବତର ଜଗନ୍ନାଥ ଦାସ କହିଲେ ସେ ଗୋଟେ କଲିଯୁଗେ ମହାଲକ୍ଷ୍ମୀ। ଇ କଲିଯୁଗେ ଏତେ କାମ ଯେନ୍ କରବା ବେଲେ ସେଇ କଲିଯୁଗେ ଗୋଟେ ମହାଲକ୍ଷ୍ମୀ ସଖା। ସେଟା ଫେର୍ ମୋର୍ କଥା ଗୋଟେ ପଚରା। ହଁ, ହଁ। ଯେତେବେଲେ ଡଣ୍ କରି କରି ଘର୍ ଯାଏସୁଁ, ହଏ, ହଏ। ମୋର୍ ମା ବାସି ଚଟନି ନୁନିଆ ମାଛ୍ ରଖି ଦେଇଥିସି। ହଏ, ହଏ। ଖେସି ଆରୁ ଯାଏସି ଆର୍ ମୋର୍ କ୍ୱାର୍ଟର ନେ ଡାବି ଡୁବା କରି ପୋରସି। ପୋରି ଦେସୁ। ମୋର୍ କନିଆ ୟା ଲଡ଼ଗା ଘସା ତକ ବୁଆ ଛାଣ, ମୋକେ ୟା ଏନ୍ତି ଡଙ୍ଗି ନି ଦେଖେ ନା। ଯେ ମୋର୍ କନିଆ ଲକ୍ଷ୍ମୀ ନି ହେଲେ ବି ଚଣ୍ଡାଲୁଣି ହେଇ ପାରବା କି? ଚଣ୍ଡାଲୁଣି ହେଲେ କାଁ କରବ ସଖା? ବ୍ରତ କରବା, ମୁଣା ତ ବନାମୁ। ସେଥିର୍ ଲାଗି ଆମର ଓଡ଼ିଆ ଗୀତ ଦୁଃଖୀ ଶ୍ୟାମ ତ୍ରିପାଠୀ ଆଜ୍ଞା ଗୋଟେ ଗୀତ ଗାଇଛନ୍। କାଁ ବୋଲିକରି? ଆହା କିହେ ପଶୁଆ ପୋଷିଲେ ହରି ନାମ ନ ଜପିଲେ, ରାମ ନାମ ନ ରଟିଲେ, କିହେ ପଶୁଆ ପୋଷିଲେ। ଘରକୁ ସୁନ୍ଦର ସିନା ଘରଣୀ ଥିଲେ, ଆହା ଘରଣୀ ଥିଲେ, ଘରଣୀ ଥିଲେ କି ହେବ, ସ୍ୱାମୀ ସେବା ନ କରିଲେ କି ହେବ ସ୍ୱାମୀ, କି ହେବ ଶୁଆ ପୋଷିଲେ। ମିଟୁ ମିଟୁ ନେଇ ବୋଲିଲେ। ହେନ୍ତା ନାଇଁ ସେ ସଖା। ଯଦି ସୌନ୍ଦର୍ଯ୍ୟ ଦିଶୁଥିବ, ଥିବ। ଅଳଙ୍କାର ସୁନା ଗହଣା ମାନେ ପିନ୍ଧିଥିବ, ଧାରଣ କରିଥିବ। ଯେତେ ସୁନ୍ଦର ଦିଶିଲେ ହେଲେ କାଁ କରବ ସଖା? ହଁ। ଯଦି ସ୍ୱାମୀଙ୍କର ସେବା ନାଇଁ କରିପାରୁଥିବ, ସେ ନାରୀଙ୍କର ଜନ୍ମଟା ବ୍ୟର୍ଥ। ବୋଇଲେ କଲି ଯୁଗେ ନାରୀ ଜନ୍ମ ହେଇଛେ ବୋଇଲେ ସ୍ୱାମୀ ସେବା କରବାଟା। ତ ଏବେ ତମର ବଟା ଟିକେ ଧର ବଡ଼ତି, ଟିକେ ଚଟନି ଟିକେ ଦିଆଯାଉ। ତମର ବଟା ଟିକେ ଧର ସଖା, ଚଟନି ଟିକେ ଦିଆଯିବା। ଏବେ ସମସ୍ତଙ୍କର ମନୋରଞ୍ଜନ ଲାଗି ଟିକେ ଚଟନି ଟିକେ ଦିଆଯାଉ। ଯେ ଚଟନି ନେ ବେଶୀ ଖଟା ନାଇଁ ଲଗାବ। ହଁ, ହଁ। ଯା, ଯା, ଦେ ଦେଖ। ତମର ବଡ଼ଟା ତି ଦେମି ସଖା ଯା। ଡୁଆତି ଚଟନି ଦେସ। ହଁ, ଡୁଆତି। ଭକୁଆ ମନୁଷ କ୍ୟା। ଲୋକ୍ ହୋଟେଲକେ ଗଲେ ଚାମଚ ନାଇଁ, ୟା ଏଡ଼କି ଖଣ୍ଡ ଚଟନି ଖଣ୍ଡେ ଦେସ, ଟିକେ। ସେଟା ଯେ ଡୁଆତି ଏନ୍ତି ଗିନା ଗିନା ଖାଇବା ଚଟନି। ସଖା ହୋ, ଚଟନି କେନ୍ତା ଭାବରେ ଯିବା? ସଜନୀ କାଣା ହେଇଗଲା, ଯଦି ପାଇପ୍ ଯଦି କଣା ହେଇଗଲା ବେଲେ ଏମସିଲ୍ ମାରିଦେବୁ। ସଜନୀ କାଣା ହେଇଗଲା, ପହେଲା ପହେଲା ଦେଖୁଥିଲୁ ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ସାଙ୍ଗସାଥି ପିଲା ଚହଲା ଦେଇଲୋ ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁଡ଼ି ଭେଟଲେ ଯାହି ପୁରା ଇଗ୍ନୋର ମାରା, ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? ସରି ବାଉରି ଲୋ, କେତେ ରାତି ନାଇଁ ଶୁଇ। ଇହାଦେ କଲୁ ଗୁଟେ ସେଟି, ଏ ଧନ ନୂଆ ଦିଲ ବାଲା। ମତେ ମିଲୁଥିଲା ଯେ ଲାଡ଼, ଆଉ କେ ନେଇଗଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? ଆରେ ଆରେ ବଲି ଧନ ଧନ ବଲି ସଜନୀ ରେ ସଜନୀ, ମଉକା ଦେଖି ଫାଇଦା ଉଠସି। ତୁଇ ରାନୀ କରି ଯେତେ ରଖିଥିବୁ ବାବୁ ଯତନ୍ତି ରେ ଯତନ୍ତି, ତୁଇ ଏଇ ଦେସି। ପ୍ରାଣ ମନ ହେ ନନି ନାଇଁ ସୁଧୁରିଲା, ଫିର୍ ଘାଏ ମତେ ଦେଖ ଫୁସଲେଇ ଆଏଲା। ଇଟା ଶୁନ ନା, ୟଙ୍ଗ ବାଲକ, ୟଙ୍ଗ ବାଲିକା ମାନକର ଗୀତ। ଗୀତ। ଏବେ ମୋର୍ ବବା ମାନକର ଦିନର ଗୀତ ଗାଏମି ଟିକେ ନେବେ। ଇଟା କାଁ ଗୀତ ଗାଏବ? ଲେଲେ ଲହରୀ ଚାଲ ଦେଖି ଯିମା ପହରି। ହେ ଗାଏ ନା କେଁ ସଖା? ପହରି ନାଚୁଛନ୍ ଧୋତି ପିନ୍ଧି କରି। ହେନ୍ତା ଗାଏ ନା କେଁ ସଖା? ଯେନ୍ଟା କି 84 ସାଲର ଗୀତ ଏବେ ୟୁଟ୍ୟୁବ ଜମାନାରେ ଭାଇରାଲ ଚାଲିଛି। କେନ୍ ଗୀତ? କେନ୍ ଗୀତ? ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଧନକେ ଚିହ୍ନଲୁ ସିନା ନନି ତୁଇ ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ମାନାକେ ଚିହ୍ନଲୁ, ମନୁଷ ଚିହ୍ନଲୁ ନାଇଁ। ଧନ ଅଛେ ବଲି ତାର ସାଙ୍ଗେ ଧନ ତୁଇ ଉଭେଇ ଗଲୁ। ଧନ ଥିଲା ଧନ ମନଟାକେ ତୁଇ ଜାନି ନେ ପାଏଲୁ। ଗୋଟେ ମିଶା ଧନ ଯୁଗ ଦେଲୁ ନାଇଁ, କାଣା କରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଅର୍ଥ ଦିନ ସାଙ୍ଗେ ମାଲଗି ସର୍ତ୍ତ କରିରେ। ପଞ୍ଜାରୁ ମାର ପାସେ ଦେଇ ନିୟମ କରିରେ। ଧନ ନାଇଁ ବଲି ତାର ସାଙ୍ଗେ ଧନ ତୁଇ ଉଭେଇ ଗଲୁ। ଧନ ଥିଲା ଧନ ମନଟାକେ ତୁଇ ଜାନି ନେ ପାଏଲୁ। ମୁଇଁ ଗାଁ ଯାଇକରି, ମୁଇଁ ଗାଁ ଯାଇକରି, ମୁଇଁ ଗାଁ ଯାଇକରି ଆସଲା ବେଲକେ କେନ୍ତା ପାସରି ଦେଲୁ ରେ ନନି। ଛି, ଛି, ଛି। ଛି, ଛି, ଛି ରେ ନନି ଛି। ଛି, ଛି, ଛି ରେ ନନି ଛି ରେ ଛି ରେ ଛି। ଆହା ଏକ ଦିବସରେ ନନ୍ଦନନ୍ଦନ ନିଜ ପୁର ପଲଙ୍କରେ ଶୟନ। ଆଚ୍ଛା, ନିଜ ପୁର ପଲଙ୍କରେ ଶୟନ, ନିଜ ପୁର ପଲଙ୍କରେ ଶୟନ। ଗୋପନାରୀ ସଙ୍ଗେ ରମ୍ବିବା ପାଇଁ ରଙ୍ଗେ ରଙ୍ଗା ଅବତାର ହେଲ ଇଏ ଜୟ ଗୋପାଳ। କି ବସନ ହିଲେ ରାଧିକାର ତୁଲେ ଭାବୁଛି, ମୁଁ ଭାବୁଛି। ଆଜ କରିବ ରାସ କେଲି ମୁଁ ଭାବୁଛି। ଆହା ପୁଣି ମନେ ବିଚାରନ୍ତି ଶ୍ରୀପତି, ଗୋପୀମାନେ ମତେ ଚିହ୍ନୁ ନାହାନ୍ତି, ମତେ କହିବାକୁ ମାଡ଼ଇ ଲାଜ। ଏମନ୍ତ ସମୟେ ଦେବାଧିରାଜ ଦୂତୀକୁ ମନରେ। ଆସ ଆସ ସହିତ ପ୍ରସାଦ ମୁହିଁ ଦୂତିକା ମୋର ସଜନୀ ଗୋ। ତୁମେ ଲଭିବ ଗୋପ କରି ଗୋ ସଜନୀ। ସଖା ହୋ, ଆମର ଦୂତୀ ଟିକେ ଡାକମା ସଖା, ତୁମର ସାନ୍ଟା ଟିକେ ଧର। ହୟ, ହୟ।